အာရက္ခ ပြည်သူပြည်သားပေါင်း အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ 2025 ခုနှစ် ဇွန်လ 17 ရက်နေ့ ညစာဖက် သတင်းစဉ်က ပြန်လည် ကြိုဆိုပါရေ။ အေနေ့ ညစာဖက် သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွဲ မယူစင်ရို့က တာဝန်ယူ တင်ဆက်ပေးတော့ ဖို့ဆို ဖြစ်ပါရေ။ ဟုတ်ပါရေ မ မယူစင်။ ဒေနေ့ ညစာဖက်မှာ နားထောင်ကြရဖို့ ပြည်တွင်း သတင်းတိကတော့ စစ်ကောင်စီ ထိန်းချုပ်ရာ ဒေသတိက ရခိုင်လူငယ်ရို့ ပစ်မှတ်ထား ဖမ်းဆီးခံနေကြရပါရေ။ ကျောက်တော်က စစ်ဘေးရှောင် စခန်းတိမှာ အမိုးအကာတိ လိုအပ်လို့ ဟိနေရေ သတင်းတိပါ။ မ မယူစင်ဘက်က ရဟိနေရေ ပြည်ပ သတင်းတိကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါရေ ကိုထွန်းစံအောင်။ ကျွဲမတို့ ရဟိနေရေ ပြည်ပ သတင်းတိကတော့ ကရင်ပြည်မှာ စစ်ကောင်စီ အကြမ်းဖက် လုပ်ရပ်တိကြောင့် အရပ်သား တစ်ယောက် သေဆုံးပြီးကေ နှစ်ယောက် ထိခိုက်ဒဏ်ရာ ရဟိခပါရေ။ ကမ္ဘောဒီးယား နယ်စပ်ဂိတ်တိကို သိမ်းပိုက်လောက်ဖို့ ဖြစ်ကြောင်း ဟွန်ဆန်က ပြောဆိုလိုက်ပါရေ။ အစ္စရေး အီရန်ပေါ် တိုက်ခိုက်မှုတိကို ကန့်ကွက်ကြောင်း မွတ်စလင် နိုင်ငံပေါင်း 21 နိုင်ငံ ပူးတွဲ ကြေညာချက် ထုတ်ပြန်ရေ သတင်းတိအပြင် အရာ အားကစား သတင်းတိကိုလည်း တင်ဆက်ပေးလောက်ဖို့ ဟိပါရေ။ အဂု ယင်းဆုံး အနေနန့် ကိုယ့်ဘက်တို့ ရဟိနေရေ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါရေ မ မယူစင်။ အရင်ဆုံး တစ်ပုဒ် အနေနန့် စစ်ကောင်စီ ထိန်းချုပ်ရာ ဒေသတိမှာ ရခိုင်လူငယ်ရို့ ပစ်မှတ်ထား ဖမ်းဆီးခံနေကြရပါရေ။ ရန်ကုန် အပါအဝင် အကြမ်းဖက်ဖက်ဆစ် စစ်ကောင်စီ ထိန်းချုပ်ထားရာ ဒေသတိက ရခိုင်လူငယ်ရို့မှာ ယခု ဇွန်လ အတွင်း စစ်ကောင်စီ တပ်၏ စစ်မှုထမ်း တပ်သားသစ် အဖြစ် ပစ်မှတ်ထား ဖမ်းဆီးမှုကို ခံနေရရေလို့ ဒေသတွင်း သတင်းတိရ သိရပါရေ။ ရန်ကုန်မြို့က ရခိုင်လူမျိုးရို့ အနေများရေ မြို့နယ် ရပ်ကွက်တိမှာ ယခု ဇွန်လ အစပိုင်းက စပြီးကေ စစ်ကောင်စီ စစ်သား၊ ရဲနှင့် ရပ်ကွက် အုပ်ချုပ်ရေးမှူးရို့စွာ ရခိုင်လူငယ်ရို့ကို အုပ်စုလိုက် ဖမ်းဆီးပနာ စစ်မှုထမ်းဖို့ စစ်သင်တန်းကျောင်းတိသို့ ပို့ဆောင်နေရေလို့ ရန်ကုန်ရောက် ရခိုင်ဒေသခံ တစ်ယောက်က ကျွန်တော်ရို့ Arakan Princess Media သို့ ပြောပါရေ။ ယင်းအတူ မကြာသေးခင်ကလည်း ရန်ကုန်ကနေ ရခိုင်သို့ ပြန်ရေ ကျောက်တော်၊ အမ်းနှင့် မြေပုံ မြို့နယ်ရို့က ဒေသခံ ရခိုင်လူငယ် 6 ယောက်ကို ပရယ် ကားဂိတ်မှာ စစ်ကောင်စီ တပ်ဖွဲ့တိက ဖမ်းဆီးခပြီးကေ တောင်ကြီး ပြည်သူ့စစ်မှုထမ်း သင်တန်းကျောင်းသို့ ပို့ဆောင်လိုက်ရေလို့ သိရပါရေ။ ယင်းအပြင် နိုင်ငံခြားက လာပနာ ရခိုင်သို့ ပြန်ဖို့လို့ ပဒန်းမြို့မှာ ယာယီ တည်းခိုနေရေ မြေပုံ မြို့နယ် ဥက္ကံရွာက ကို အောင်ပိုင်နှင့် ကို အောင်ဇေရို့ကိုလည်း ဇွန်လ 14 ရက်နေ့ ည အချိန်မှာ စစ်ကောင်စီ တပ်မ 99 က တပ်ဖွဲ့တိ လာရောက် ဖမ်းဆီးခရေလို့ ဒေသခံတိက ပြောပါရေ။ ယင်းနောက် ပဒန်းဟိ ကို အောင်ပိုင်နှင့် ကို အောင်ဇေရို့၏ အသိမိတ်ဆွေရို့က စစ်ကောင်စီ တပ်ဖွဲ့တိကို တောင်းပန်ခရေအတွက် သိန်း 50 ထုတ်ပနာ ပြန်လွှတ်ပေးလိုက်ရေလို့ ဆိုပါရေ။ ယင်းအတူ သူရို့ကို လူမှုကွန်ရက်မှာ ဝေဖန်ရေးသားရေလို့ ဆိုပနာ မင်းပြား မြို့နယ် ငရမရွာက ကို သန်းထွန်းနှင့် မင်းပြား မြို့နယ် မင်းဖူးရွာက ကို ခိုင်ဖြိုးခန့် ခေါ် အငိုသံရို့ကိုလည်း ဖမ်းဆီးခရေလို့ ဇွန်လ 16 ရက်နေ့ထုတ် စစ်ကောင်စီပိုင် သတင်းစာတိမှာ ဖော်ပြထားပါရေ။ အကြမ်းဖက်ဖက်ဆစ် စစ်ကောင်စီစွာ သူရို့ ထိန်းချုပ်ရာ ဒေသတိက အပြစ်မဲ့ ပြည်သူရို့ကို အကြောင်းမျိုးမျိုးပြ မတရား ဖမ်းဆီးစွာ လူသားဒိုင်းကာ အဖြစ် အသုံးပြုဖို့ ရည်ရွယ်ချက်ရှိရှိ ပိတ်လှောင်ထားစွာနှင့် အစုလိုက်အပြုံလိုက် သတ်ဖြတ်စွာတိကိုပါ လတ်ရီစဲတ်ရီ ပြုလုပ်လို့ ဟိနေစွာ။ ယင်းအပြင် လက်ဟိမှာလည်း ပြည်ပရောက် ရခိုင်လူငယ် အများအပြားမှာ ရန်ကုန်၊ ပရယ် အပါအဝင် ခရီးလမ်း ကားဂိတ်တိမှာ စစ်ကောင်စီ တပ်ဖွဲ့တိ လူမသိသူမသိ ဖမ်းဆီးခံနေကြရပြီးကေ စစ်မှုထမ်း သင်တန်းကျောင်းတိသို့ အတင်းအဓမ္မ ပို့ဆောင်ခံနေရရေလို့ သိရပါရေ။ ကျောက်တော်က စစ်ဘေးရှောင် စခန်းတိမှာ အမိုးအကာတိ လိုအပ်လို့ ဟိနေပါရေ။ ကျောက်တော် မြို့ပေါ် ဟိ စစ်ဘေးရှောင် စခန်းတိမှာ နေထိုင်ကြရေ စစ်ဘေးရှောင် အများစုမှာ လက်ဟိ မိုးရာသီ ရောက်လာယာ ဖြစ်ကေလည်း ပျက်စီးနေရေ အမိုးအကာတိကို ပြန်မပြင်နိုင်သေးရေအတွက် နေထိုင်ရေး အခက်အခဲ ဖြစ်နေကြရစို့ကြောင်း အမိုးအကာတိ အရေးပေါ် လိုအပ်နေရေလို့ စစ်ဘေးရှောင်တိက ပြောပါရေ။ ကျောက်တော် မြို့ပေါ်မှာ ရထားဘူတာ၊ နတ်ဗူခမ်း၊ ကဝေးရတနာ၊ ရှမ်းရွာနှင့် COC စရေ စစ်ဘေးရှောင် စခန်း ငါးခု ဟိပြီးကေ အိမ်ထောင်စု 956 စုနှင့် လူဦးရေ စုစုပေါင်း 5196 ယောက် နေထိုင်လို့ ဟိနေပါရေ။ အမိုးအကာတိကတော့ အရေးတကြီး လိုအပ်နေကြပါရေ။ ဒေက စစ်ဘေးရှောင် အများစုမှာ ဒေခုထိ ပျက်စီးနေရေ အမိုးအကာတိကို ပြန်မပြင်နိုင်ကြသေးပါ။ သူကငါက စားရေးသောက်ရေးတော့ အနေနေဆိုကာ နေဖို့ဇာကို ဖြစ်တဘဲ ခက်ခက်ခဲခဲ နေထိုင်နေကြရပါရေ။ တချို့ မိသားစု ဆိုကေ မိုးရာကေ ကကော အခက်အခဲ ဖြစ်နေကြရပါရေလို့ ရထားဘူတာနေ စစ်ဘေးရှောင် တစ်ယောက်က ပြောပါရေ။ ယင်းအပြင် နတ်ဗူခမ်း စစ်ဘေးရှောင် စခန်းမှာ နေထိုင်ရေ စစ်ဘေးရှောင် တစ်ယောက်ကလည်း လူဦးရေတိ တိုးလာစွာက တစ်မျိုး၊ ပျက်စီးနေရေ အဆောင်တိကို ပြန်မပြင်နိုင်စွာက တစ်မျိုးနှင့် ကကော အခက်အခဲ ဖြစ်ရပါရေ။ မိုးရာကေ လူကြီးတိအတွက် အရှေ့တိကပင် ဒုက္ခရောက်ကြရပါရေ။ အားလုံးက အဆက်ဆက်ဖက်ဖက်နှင့် ယင်းနှင့် တတ်နိုင်သူတိ အနေနန့် လာရောက် ကူညီ လှူဒါန်း ပေးစေချင်ပါရေလို့ ဆိုပါရေ။ ယင်းအတူ ကျောက်တော် မြို့နယ်ဟိ တခြား စစ်ဘေးရှောင် စခန်းတိက စစ်ဘေးရှောင် အများစုမှာလည်း လက်ဟိအချိန်ထိ သူရို့ နေထိုင်ရေ အဆောင်တိကို အမိုးအကာတိ လုံးလုံး ခြုံခြုံ မလုပ်ဆောင်နိုင်ကြသေးလို့ သိရပါရေ။ ရခိုင်မှာ ကျောက်တော်က စစ်ဘေးရှောင်ရို့ အပါအဝင် စစ်ဘေးရှောင်တိကို အာရက္ခ ပြည်သူ့တော်လှန်ရေး အစိုးရနှင့် လူသားချင်း စာနာထောက်ထားရေးနှင့် ဖွံ့ဖြိုးရေး ဆိုင်ရာ ပူးပေါင်းဆောင်ရွက်ရေး ရုံး HDCO က စားနပ်ရိက္ခာအပြင် တခြား လိုအပ်ရေ ပစ္စည်းတိကို ကူညီ ထောက်ပံ့ပေးလို့ ဟိနေကေလည်း စစ်ဘေးရှောင်တိ များပြားစွာကြောင့် မလောက်မငှ ဖြစ်နေရရေလို့လည်း စစ်ဘေးရှောင်တိက ပြောပါရေ။ ကျောက်တော် မြို့ပေါ်ဟိ စစ်ဘေးရှောင် စခန်းတိက လူတိစွာ ရခိုင်မှာ တကျော့ပြန် တိုက်ပွဲ ပြန်ဖြစ်ရေ 2023 ခုနှစ် နိုဝင်ဘာလကပင် စလို့ တိမ်းရှောင်လာကြ လူတိ ဖြစ်ပနာ အများစုမှာ စစ်တွေနှင့် ကျောက်ဖြူ မြို့နယ်တိက ဖြစ်ကြရေလို့ သိရပါရေ။ ကောင်းပါပြန် ကိုထွန်းစံအောင်။ ကျွဲမုၢ်တို့ ရဟိနေဝေ ပြေပါ သတင်ထေက ယောင်ဆုံး တစ်ပုဒ်အနေနော်။ ကယောင်ပြည်မှာ စစ်ကောင်စီ၏ အကင်ဖာ လိုရေတီကော ရဲသား တစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိခါပါရေ။ ဖျာပုံခရိုင် လီဒိုမြို့နယ်နဲ့ မူမြို့နယ်တို့မှာ အကင်ဖာ စစ်ကောင်စီ၏ လိုရေတီကော အရပ်သား တစ်ယောက် သေဆုံးပြီးကေ နှစ်ယောက် ထိခိုက်ဒဏ်ရာရဟိခါရေလို့ KNU ဗဟိုက ဇွန်လ 16 ရက်နေ့ ညစာဖာမှာ သတင်ထုတ်ပြန်ပါရေ။ ထုတ်ပြန်ချက်မှာ ကုန်ခါရေ ဇွန်လ 14 ရက်နေ့က ဖာစစ် စစ်ကောင်စီတပ်စော လီဒိုမြို့နယ်တွင်းက နော်ရေရွာချောင်းကို 120 မမ လက်နက်ကြီး နှစ်လုံးနှင့် ပစ်ခတ်တိုက်ခိုက်ခါလို့ ကျေးရွာနေ အသက် 35 နှစ်အရွယ် ကိုစိုးစိုးသူမှာ ကွင်းချင်း သေဆုံးခါရပနာ အသက် 65 နှစ်အရွယ် ဒေါ်နော်မြခေါင်မှာ ထိခိုက်ဒဏ်ရာရဟိခါရေလို့ ဆိုပါရေ။ ယင်းအပြင် ဇွန်လ 9 ရက်နေ့ကလည်း မူမြို့နယ် ရေလေးဗမာနဲ့ ရေလေးကလောင်ရွာတိကို နတ်သံကွင်းက အကင်ဖာ စစ်ကောင်စီတပ်တိ လက်နက်ကြီးနှင့် အလင်းပစ်လို့ အသက် 24 နှစ်အရွယ်ဟိ မောင်စောထူးသားမှာ ဗုံးစထိမှန် ဒဏ်ရာရဟိခါပါရေ။ ဖာစစ် စစ်ကောင်စီတပ်စော လီဒိုမြို့နယ်နဲ့ မူမြို့နယ်ထေက ရွာတိကို လီကြောင်း၊ ဒရုန်း၊ ဟောင်ဝစ်ဇာ လက်နက်ကြီး၊ 120 မမ လက်နက်ကြီး စရေ လက်နက်တိနော် ပြင်းပြင်းထန်ထန် နေ့စဉ် တိုက်ခိုက်လို့ ဟိနေရေအတွက် မြို့နယ်တွင်းက လူနေအိမ်တိနော် ဘုန်းကြီးကျောင်းတို့ပါမကျန် ပျက်စီးနေကြောင်းလည်း ထုတ်ပြန်ချက်မှာ ဖော်ပြထားပါသေးရေ။ ဆက်လက်ပြီးကေ ကမ္ဘောဒီးယား နယ်စပ်ဂိတ်တိကို သိမ်းပိုက်လောက်ဖို့ ဖရိက ဟွန်ဆန်က ပြောဆိုလိုက်ပါရေ။ ကမ္ဘောဒီးယားနိုင်ငံဖက်က ထိုင်းနယ်စပ်ဂိတ်တိကို ပိတ်သိမ်းလောက်ဖို့ ဖြစ်တယ်လို့ ကမ္ဘောဒီးယား ဝန်ကြီးချုပ်ဟောင်း ကမ္ဘောဒီးယား လွှတ်တော်ဥက္ကဋ္ဌ ဟွန်ဆန်က ဇွန်လ 16 ရက်နေ့မှာ ပြောကြားလိုက်ပါရေ။ ထိုင်းနိုင်ငံနဲ့ ကမ္ဘောဒီးယား နှစ်နိုင်ငံ နယ်စပ်နယ်မြေ အငြင်းပွားမှု ပြဿနာတိကော နိုင်ငံတော် အမျိုးသားလုံခြုံရေး အကြောင်းပြချက်နော် ထိုင်းဖက်က နယ်စပ်ဂိတ်တိကို နှစ်နိုင်ငံ နယ်စပ်ဖြတ်ကျော်မှု ကန့်သတ်ချက်တိအဖြစ် အရင်က သတ်မှတ်ထားရေ မိုးထား 6 နာရီကနေ ည 10 နာရီအစား မိုးထား 8 နာရီကနေ ညစာ 4 နာရီထိ ဖွင့်လှစ်လောက်ဖို့ ဖြစ်တယ်လို့ ဇွန်လ 9 ရက်နေ့မှာ သတ်မှတ်ခါခဲ့ဆို ဖြစ်ပါရေ။ အခုပိုင် ထိုင်းဖက်က နှစ်နိုင်ငံ နယ်စပ်ဖြတ်ကျော်မှု ကန့်သတ်ချက်တိကို ပုံမှန်အတိုင်း ပြန်မဖွင့်ပြီးကေ ကမ္ဘောဒီးယားဖက်ကလည်း ထိုင်းနဲ့ ဆက်စပ်နေရေ နယ်စပ်ဂိတ်တိ အားလုံးကို ပိတ်သိမ်းလောက်ဖို့ ဖြစ်တယ်အပြင် ထိုင်းထုတ်ကုန်ပစ္စည်းတိကိုလည်း ပြည်တွင်းမှာ သုံးစွဲခွင့်ပါ ပိတ်ပင်လောက်ဖို့ ဖြစ်ကြောင်း ဆိုပါရေ။ အလားတူ ထိုင်းနိုင်ငံတွင်းမှာ အလုပ်လုပ်ကိုင်လို့ ဟိနေခဲ့တဲ့ ကမ္ဘောဒီးယား အလုပ်သမားတိကိုလည်း နေရပ်ပြန်လာခဲ့ဖို့နော် နေရပ်ပြန်လာရေ အလုပ်သမားတိကို အကြိုအပို့လုပ်ဖို့ နယ်စပ်မှာ ဘတ်စ်ကား အစီးရေ 400 ပြင်ဆင်ထားပြီးကေ ပြည်တွင်းမှာ အလုပ်အကိုင် အခွင့်အလမ်းတိ ရဟိစေဖို့ စီစဉ်ဆောင်ရွက်ပေးလောက်ဖို့ ဖြစ်ကြောင်းလည်း ဆက်ပြောထားပါရေ။ ယင်းအပြင် ကမ္ဘောဒီးယားနိုင်ငံစော ပြီးခါရေ မေလ 28 ရက်နေ့ကပေါ့ ထိုင်းနဲ့ အငြင်းပွားမှု ဖြစ်ခါရေ နေရာတိနော် ပတ်သက်ပြီးကေ ဖြေရှင်းဖို့အတွက် ကမ္ဘာ့တရားရုံး ICJ မှာ တင်ပြတောင်းဆိုထားဆို ဖြစ်ပြီးနော် ထိုင်းဖက်ကတို့ခါ ICJ မှာ ဖြေရှင်းဖို့ မဟုတ်ပေ 1980 ခုနှစ်က နှစ်နိုင်ငံ သဘောတူထားရေ စာချုပ်အတိုင်း ဆွေးနွေးလောက်ဖို့ ဖြစ်ကြောင်းလည်း ပြောဆိုထားပါရေ။ အရာတစ်ပုဒ်ကတို့ခါ အစ္စရေး အီရန်ပေါ် တိုက်ခိုက်မှုကို ကန့်ကွက်ကောင်း မွတ်စလင်နိုင်ငံပေါင်း 21 နိုင်ငံ ပူးတွဲကြေညာချက် ထုတ်ပြန်ခါပါရေ။ အစ္စရေး အီရန်ပေါ် တိုက်ခိုက်မှုကို ကန့်ကွက်ကောင်း အရှေ့အာရှ၊ အာရပ်နဲ့ အာဖရိက မွတ်စလင်နိုင်ငံပေါင်း 21 နိုင်ငံက ဇွန်လ 16 ရက်နေ့မှာ ပူးတွဲကြေညာချက် စာစောင် ထုတ်ပြန်ပါရေ။ ပါကစ္စတန်၊ ကာတာ၊ ဂျော်ဒန်၊ UAE၊ ဘားရိန်း၊ ဘရူနိုင်း၊ တူရကီ၊ အယ်ဂျီးရီးယား၊ ကိုမိုရို၊ ဒီဂျီဘူတီ၊ ဆော်ဒီအာရေဗီးယား၊ ဆူဒန်၊ ဆိုမာလီယာ၊ အီရတ်၊ အိုမန်၊ ကူဝိတ်၊ လစ်ဗျား၊ အီဂျစ်နဲ့ မော်ရီတာနီးယား စုစုပေါင်း မွတ်စလင်နိုင်ငံ 21 နိုင်ငံက နိုင်ငံခြားဝန်ကြီးတိ လက်မှတ်ထိုးပြီးကေ ကြေညာချက် ထုတ်ပြန်ခါဆို ဖြစ်ပါရေ။ ယင်းထုတ်ပြန်ချက်တွင် ကုန်ခါရေ ဇွန်လ 13 ရက်နေ့ အီရန်နိုင်ငံ မြို့တော် တီဟီရန်ကို အစ္စရေး ကိုယ်တောင် လေကြောင်းတိုက်ခိုက်မှုပေါ် ပြင်းထန်စွာ ကန့်ကွက်ပြီးကေ ပြဿနာတိကို တွေ့ဆုံဆွေးနွေး အဖြေရှာခဲ့ဖို့ နှစ်ဖက်စလုံးကို တိုက်တွန်းကောင်း ဖော်ပြထားပါရေ။ ကုန်ခါရေ ဇွန်လ 13 ရက်နေ့ မိုးလင်း အာရုံသားမှာ အီရန်မြို့တော် တီဟီရန်ကို နျူကလီးယား ဓာတ်ပေါင်းဖို၊ ယူရေနီယံ သန့်စင်စက်ရုံတိနော် စစ်တပ်အကြီးအကဲတို့ နေထိုင်ရေ နေရာတိကို အစ္စရေးက ချောင်တစ်ခွင် လေကြောင်းတိုက်ခိုက်မှုတိ ပြုလုပ်ခါဆို ဖြစ်ပါရေ။ အစ္စရေး၏ ယင်း တီဟီရန်ပေါ် တိုက်ခိုက်မှုတွင် အီရန် စစ်ဦးစီးချုပ်နော် အီရန် အစ္စလာမ်မစ် တော်လှန်ရေးအစောင့်တပ်၏ တပ်မှူးချုပ်တို့ သေဆုံးခါရဆို ဖြစ်ပါရေ။ အပြန်အလှန်အနေနော် အီရန်ဖက်ကလည်း အစ္စရေးမြို့တော် တဲလ်အဗစ်မြို့ကို ပဲ့ထိန်းဒုံးကျည် 100 နော် လက်တုံ့ပြန် တိုက်ခိုက်ခါရာကနေ နှစ်နိုင်ငံ စစ်မက် ဖြစ်ပွားခါခဲ့ဆို ဖြစ်ပါရေ။ အမေရိကန်ကတို့ခါ အီရန်ပေါ် နျူကလီးယား မပြန့်ပွားရေး သဘောတူညီချက် စာချုပ်မှာ လက်မှတ်ရေးထိုးဖို့ ဖိအားပေးနေပြီးကေ ကမ္ဘာ့နိုင်ငံတိအနေနော် တီဟီရန်ကို အဖျက်မလုပ်ခဲ့ဖို့ တိုက်တွန်းထားပါရေ။ တစ်ကမ္ဘာလုံး အတိုင်းအတာအနေနော် အမေရိကန်၊ ရုရှား၊ ဗြိတိန်၊ ပြင်သစ်၊ တရုတ်၊ အိန္ဒိယ၊ ပါကစ္စတန်၊ အစ္စရေးနဲ့ မြောက်ကိုရီးယားတို့က နျူကလီးယားတိ ပိုင်ဆိုင်ထားခဲ့ပြီးကေ အီရန်ကတို့ခါ ပိုင်ဆိုင်ဖို့ အသစ်ပြောင်း ကြိုးစားနေတုန်း ဖြစ်ကြောင်းလည်း သိရပါရေ။ ဟုတ်ပါတယ် မမေစံ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ကစားသမား အီမီတာကို ဆီဗီလာ နည်းပြရာထူး ခန့်အပ်လိုက်ပါတယ်။ စပိန်လာလီဂါကလိုက် ဆီဗီလာအသင်းစွာ သူတို့၏ ကစားသမားဖြစ်သူ အီမီတာကို သူ 3 နစ်စာချုပ်နန့် နည်းပြအထူး ခန့်အပ်လိုက်တယ်လို့ ကလိုက်သင်းဖွဲ့က ဇွန် 16 ရက်နေ့မှာ အတည်ပြုပါရေ။ စည်ပီလာသန်းကျော် ပြီးခရေ ဘောလုံးရာသီက စပိန်လာလီဂါ အမှတ်ပေးဖလား ပြိုင်ပွဲမှာ သိသိသာသာ ရလိုက်တီ ဆက်တိုက် ကျဆင်းခရေအတွက် နည်းပြချုပ် ဂါစီယာကို ဧပြီလမှာ ရာထူးက ထုတ်ပနာ စပိန်လူမျိုး နည်းပြ ကပါရိုစ်နန့် ရာသီကုန်ထိ အစားထိုး ခန့်အပ်ခကေလည်း တန်းဆင်းစုံအထက်က 1 မှတ်အသာနန့် ရပ်တည်နေခစွာ ဖြစ်ပါရေ။ ယွန်းန အသာစီ ရလိုက်တီကြောင့် ပရိသတ်တိက ကလပ်၏ လေ့ကျင့်ရေးကွင်းသို့ ဒေါသတကြီးနန့် ဝင်ရောက်လှုပ်ရှားမှုတစ်ခု ပြုလုပ်ခပြီးနောက်မှာ 1996 ခုနှစ်က စည်ပီလာအတွက် တစ်ရာသီ ကစားဖူးခရေ အာဂျင်တီးနားလူမျိုး နည်းပြ အမီဒါကို နည်းပြသစ်အဖြစ် ခန့်အပ်ခစွာပါ။ အသက် 51 နှစ်အရွယ် နည်းပြ အမီဒါစွာ ပြီးခရေနှစ်က ဂရိကလပ် AEK အသင်းကို တာဝန်ယူခရေ သူ၏ ပထမဆုံးရာသီမှာပင် ပြည်တွင်းဆုဖလား နှစ်ခုကို ရခပနာ သူ၏ နည်းပြဘဝတစ်လျှောက် ဆုဖလား ရှစ်လုံးထိ ဆွတ်ခူးရထားစွာ ဖြစ်ပါရေ။ ယူရိုပါလိဂ်ဖလားကို ခုနစ်ကြိမ် စံချိန်တင် ဆွတ်ခူးထားရေ စည်ပီလာအသင်းစွာ စပိန်လာလီဂါ ဆုဖလားကို တစ်ကြိမ် ရဖူးထားရေပင် စပိန်ပြည်တွင်းလိဂ်ဖလား 10 လုံးနန့် UEFA ဆုဖလား တစ်လုံးရို့ကိုလည်း ဆွတ်ခူးရထားပါရေ။ ဆာလာပြီးကေ အမျိုးသမီးစူပါလိဂ် ပြိုင်ပွဲကို အသင်းထည့်ထိုးဖို့လို့ ဆိုပါရေ။ အင်္ဂလန် အမျိုးသမီးစူပါလိဂ် WSL အမှတ်ပေးဖလား ပြိုင်ပွဲကို လာဖို့ 2026-2027 ဘောလုံးရာသီက စပနာ အသင်းနှစ်သင်း ထည့်ထိုးလောက်ဖို့လို့ WSL ဖူတပိုက ဇွန်လာ 16 ရက်နေ့မှာ ကြေညာခပါရေ။ လာဟင်း အင်္ဂလန် အမျိုးသမီးစူပါလိဂ် WSL မှာ အသင်းပေါင်း 12 သင်းနန့် ယှဉ်ပြိုင်နီစွာ ဖြစ်ပနာ 2026 ခုနှစ် ဘောလုံးရာသီက စပနာ အသင်းပေါင်း 14 သင်းထိ တိုးချဲ့လောက်ဖို့စွာ ဖြစ်ပါရေ။ အသင်းတိုးချဲ့ ယှဉ်ပြိုင်နိုင်ရေးအတွက် တန်းဆင်း တန်းတောင်း စနစ်တိကို တို့ခါ 2025-2026 ဘောလုံးရာသီက စပနာ အကောင်အထည် ဖော်လောက်ဖို့စွာ ဖြစ်ပြီးကေ FA ဘုတ်အဖွဲ့တိဘက်ကလည်း ခွင့်ပြုချက် ရထားပြန်လို့ သိရပါရေ။ တန်းဆင်း တန်းတောင်းအနေနန့် လာဖို့ရာသီအကုန်မှာ ဒုတိယဆင့် WLS2 မှာ ထိပ်တန်းနှစ်သင်းစွာ အလိုအလျောက် တန်းတက်ခွင့်ရပနာ WLS ဒုတိယနေရာမှာ ရပ်တည်နိုင်ရေး အသင်းက တို့ခါ WSL ၏ အောက်ခြေအသင်းနန့် ပလေးအို ယှဉ်ပြိုင်ရဖို့ ဖြစ်ပါရေ။ ပြီးခရေ ဘောလုံးရာသီက အင်္ဂလန် အမျိုးသမီးစူပါလိဂ် WSL အမှတ်ပေးဖလားကို တို့ခါ ချယ်ဆီ အမျိုးသမီးအသင်းက ဆွတ်ခူးရခစွာ ဖြစ်ပါရေ။ ဟုတ်ပါရေ။ နောက်ဆုံးတစ်ပုဒ်အနေနန့် ဝါရင့်ကစားသမား ပက်တရိုကို လာဇီယို 1 နှစ်စာချုပ်သက်တမ်း ထပ်တိုးလိုက်ပါရေ။ အီတလီ စီရီအေကလပ် လာဇီယိုအသင်းစွာ ဝါရင့် တောင်ပံတိုက်စစ်ကစားသမား ပက်တရို ရိုဒရီဂက်စ်ကို 2026 ခုနှစ် ဇွန်လာ 30 ရက်နေ့ထိ 1 နှစ်စာချုပ်သက်တမ်း ထပ်တိုးလိုက်တယ်လို့ အီတလီသတင်းစာတိမှာ ဇွန်လာ 16 ရက်နေ့က ဖော်ပြပါရေ။ ပက်တရိုအနေနန့် အသက် 38 နှစ် ဟိညာ ဖြစ်ကေလည်း ပုံမှန် ခြေစွမ်းတိနန့် ကစားနေသေးမနာ ပြီးခရေ ဘောလုံးရာသီကလည်း အသင်းအတွက် 14 ဂိုး သွင်းယူပေးခရေအတွက် လာဇီယိုဘက်က အခုပဲ စာချုပ်သက်တမ်း ထပ်တိုးလိုက်စွာပါ။ စပိန်လက်ရွေးစင် တောင်ပံကစားသမား ပက်တရိုအနေနန့် 2021 ခုနှစ်ကပင် လာဇီယိုသို့ ရောက်ရှိလာစွာ ဖြစ်ပနာ 2023 ခုနှစ်ကစလို့ သူ့ကို အသင်းက တစ်နှစ်ချင်းစီ စာချုပ်သက်တမ်း ထပ်လို့ တိုးခစွာပါ။ ပက်တရိုက အတွေ့အကြုံ ဟန်ချက်ညီမှုနန့် ကွင်းတွင်းကွင်းပြင်မှာလည်း တန်ဖိုးဟိရေ ကစားသမားတစ်ယောက်ပါ။ သူ၏ အတွေ့အကြုံနန့် ယုံကြည်စိတ်ချရမှုစွာ လာဖို့ရာသီတောင် စေဖို့ အခြေခံ အရင်းအမြစ်တစ်ခု ဖြစ်ပါလိမ့်မယ်လို့ လာဇီယိုအသင်းက ကလပ်ဝက်ဘ်ဆိုက်မှာ ပြောဆိုထားပါရေ။ ပက်တရိုအနေနန့် သူကစားသမားဘဝတစ်လျှောက် စပိန်လက်ရွေးစင်အသင်းနန့်အတူ 2010 ကမ္ဘာ့ဖလား၊ 2012 ယူရိုဖလားရို့ကို ဆွတ်ခူးရထားပါရေ။ ယွန်းအပြင် ဘာစီလိုနာအသင်းနန့်အတူ ချန်ပီယံလိဂ်ဖလား သုံးလုံး၊ ကလပ်ကမ္ဘာ့ဖလား နှစ်လုံး၊ လာလီဂါဖလား ငါးလုံး၊ စပိန်စူပါဖလား လေးလုံး၊ ကိုပါဒယ်ရေးဖလား သုံးလုံး၊ UEFA စူပါဖလား သုံးလုံးနန့် ချယ်ဆီအသင်းမှာ ပရီးမီးယားလိဂ်ဖလား တစ်လုံး၊ ယူရိုပါလိဂ်ဖလား တစ်လုံး၊ FA ဖလား တစ်လုံးရို့ကို ဆွတ်ခူးရထားပါရေ။ ဟုတ်ပါရေ။ ဒီနေ့အတွက် သတင်းတိကို တို့ခါ ကျနော်တို့ မောင်နှမနှစ်ယောက်က တာဝန်ယူ တင်ဆက်ပေးခခဲ့စွာ ဖြစ်ပါရေ။ အကျနော်တို့ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနန့် ညစာ 8 နာရီရို့မှာ Telegram Channel အပြင် YouTube, Facebook, Website ရို့မှာလည်း ဝင်ရောက် ဖမ်းယူနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖိယာတိက ကောင်းဝီကိုက်ပြီးကေ စိတ်ချမ်းသာခြောင်း ကိုယ်ကျန်းမာခြောင်းတိနန့် ပြည့်စုံနေကြပါနော်။ သာယာလှပရေ အာရက္ခ အဖနိုင်ငံတစ်ခုကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။